ትንቢተ ሶፎንያስ ነቢይ ምዕራፍ 2። ተጋብኡ ወተጋነዩ ሕዝብ አብዳን ዘእንበለ ትኩኑ ከመ ጽጌ ይቡስ ዘወድቀ ወዘእንበለ ትብጻሕክሙ መቅሠፍተ እግዚአብሔር ወዘእንበለ ትምጻእክሙ ዕለተ መዓቱ ለእግዚአብሔር። ኅሥዎ ለእግዚአብሔር ኵልክሙ ትሑታነ ምድር ተገበሩ ጽድቀ ወኅሥዋ ለርትዕ ወአውሥእዎ ከመ ትድኃኑ እምዕለተ መዓቱ ለእግዚአብሔር። እስመ ትትበረበር ጋዛ ወትጠፍእ አስቀሎና ወይገፈትእዋ ለአዛጦን ቀትረ ወይሤርውዋ ለአቃሮን። አሌ ሎሙ ለፈላስያን ለእለ ይነብሩ ጥቃ ባሕር ፈላስያነ ቀርጤ። ቃለ እግዚአብሔር ላዕሌክሙ ምድረ ኢሎፍሊ ወአጠፍአክሙ እምነ በሐውርቲክሙ ወትከውን ቀርጤ ጺኦተ መራዕይ ወመርዓየ አባግዕ ወይከውን በሐውርተ ብሔር ለተረፈ ቤተ ይሁዳ ወይትረዐይዎሙ በውስተ አብያቲሆሙ። አስቀሎናሰ ድንጉፃኒሆሙ ይነብሩ እምቅድመ ገጾሙ ለደቂቀ ይሁዳ እስመ ተሣሀሎሙ እግዚአብሔር አምላኮሙ ወሜጠ ፄዋሆሙ። ወሰምዐ እግዚአብሔር ጽእለተ ሞዓብ ወኵርዓቶሙ ለደቂቀ አሞን ዘከመ አኅሰርዎሙ ለሕዝብየ ወተዝኅሩ ላዕለ ብሔርየ። በእንተ ዝንቱ ሕያው አነ ይቤ እግዚአብሔር ኃያል አምላከ እስራኤል እስመ ሞዓብኒ ትከውን ከመ ሰዶም ወደቂቀ አሞን ከመ ገሞራ ወደማስቆኒ ተኀልቅ ከመ ክምረ እክል ወትማስን ለዓለም። ወእለ ተርፉ ሕዝብየ ይበረብርዎሙ ወይወርስዎሙ ወዛቲ ትከውኖሙ ህየንተ ጽእለቶሙ እስመ አመነስሑ ወተመይጡ እምዘተዐበዩ ላዕለ እግዚአብሔር ዘኵሎ ይመልክ። ወያመጽእ እግዚአብሔር ላዕሌሆሙ መዓተ ወይሤርዎሙ ለኵሎሙ አማልክተ አሕዛበ ምድር ወይሰግዱ ሎቱ ኵሎሙ በበበሐውርቲሆሙ ወኵሎሙ ደሰያተ አሕዛብ። ወአንትሙኒ ኢትዮጵያ ቅቱላን አንትሙ በኲናት። ወአነሥእ እዴየ ላዕለ ሰሜን ወአጠፍኦሙ ለፋርስ ወእሬስያ ምዝብርተ ለነነዌ ወከመ በድው ዘአልቦ ማይ። ወይትረዐዩ መራዕይ በማእከላ ወኵሎሙ አራዊተ ገዳም ወኵሉ አራዊተ ምድር ወይነብሩ ዐቃርብት በውስተ ጺኦታ ወይነቅዉ አራዊተ ገዳም በውስተ አፍላጊሃ ወቋዓት በውስተ አናቅጺሃ። እስመ ከመ አርዝ ኑኃ ለዛቲ ሀገር ዐማፂት እንተ ትነብር ተአሚና እንዘ ትብል በልባ አነ ይእቲ ወአልቦ እንተ ከማየ። እፎ እንከ ማሰነት ወኮነት ምርዓየ ለአራዊተ ገዳም ወኵሉ ዘየኀልፍ እንተ ላዕሌሃ ይትፋጸይ ወይጠፍእ እዴሁ እንዘ ይብል።